ܒܣ ܬܝܩܐ ܒܪܘܚܐ ܡܠܟܚܬܐ، ܗܘܠܗ ܩܪܘܢܐ ܠܝܘܩܕܢܐ ܕܢܘܪܐ، ܩܡ ܠܗ ܨܠܘܬܐ ܕܫܘܟܪܝܐ. ܗܝܡܢܘܬܐ ܟܦܗܡܚ ܕܦܝܫܠܗ ܒܪܝܐ ܥܠܡܐ ܒܬܢܝܬܐ ܕܐܠܗܐ، ܘܐܢܝ ܕܟܦܝܫܝ ܚܙܝܐ ܒܪܐ ܠܗܘܢ ܒܝܕ ܐܢܝ ܕܠܐ ܟܦܝܫܝ ܚܙܝܐ. ܒܗܝܡܢܘܬܐ ܡܘܩܪܒܠܗ ܗܒܝܠ ܕܒܚܬܐ ܒܘܫ ܛܒ ܡܢ ܗܝ ܕܩܐܝܢ ܬܐ ܐܠܗܐ، ܘܡܣܒܒ ܗܘܐ ܠܗ ܐܠܗ ܣܗܕܘܬܐ ܕܝܠܗ ܟܐܢܐ، ܘܣܗܕ ܠܗ ܐܠ ܕܩܘܪܒܢܐ ܐܠܗܐ، ܘܡܣܒܒ ܫܘܕܐ ܠܗ ܡܝܬܐ ܟܡܚܟܐ. ܒܗܝܡܢܘܬܐ ܦܝܫܠܗ ܡܫܘܢܝܐ ܚܢܘܟ ܘܡܘܬܐ ܠܐ ܛܡܥ ܠܗ، ܘܠܐ ܦܝܫܠܗ ܚܙܝܐ ܡܣܒܒ ܟܡܫܢܐ ܠܗ ܐܠܗܐ، ܘܡܩܕܡ ܕܡܫܢܐ ܠܗ، ܗܘܐ ܠܗ ܐܠܗ ܣܗܕܘܬܐ ܕܫܦܝܪܐ ܬܐ ܐܠܗܐ. ܘܕܠܐ ܗܝܡܢܘܬܐ ܠܝܬ ܒܐܢܫܐ ܕܫܦܪ ܬܐ ܐܠܗܐ. ܘܡܐ ܐܡܪܢ ܐܚܪܢܐ؟ ܩܨܝ ܠܗ ܛܠܝ ܙܒܢܐ ܕܡܚܟܢ ܐܠ ܕܓܕܥܘܢ ܘܐܠ ܕܒܪܩ، ܘܐܠ ܕܫܡܫܘܢ ܘܐܠ ܕܢܦܬܚ، ܘܐܠ ܕܕܘܝܕ ܘܐܠ ܕܫܡܘܐܝܠ، ܘܐܠ ܕܬܡܡܬܐ ܕܢܒܝ̈ܐ، ܐܢܝ ܕܓܘ ܗܝܡܢܘܬܐ ܓܠܒ ܠܗܘܢ ܡܠܟܘ̈ܬܐ، ܘܦܠܚ ܠܗܘܢ ܟܐܢܘܬܐ، ܘܩܒܠ ܠܗܘܢ ܡܘܠܟܢܐ ܘܣܕ ܠܗܘܢ ܟܡܐ ܕܐܪ̈ܝܘܬܐ، ܡܘܕܚ ܠܗܘܢ ܚܝܠܐ ܕܢܘܪܐ، ܘܩܘܐ ܠܗܘܢ ܒܟܘܪܗܢܐ، ܚܝܠܢ̈ܐ ܗܘܘ ܒܫܪܐ، ܘܬܒܪܗ ܥܣܟܪ̈ܬܐ ܕܕܘܫܡܢ̈ܐ. ܗܘܐ ܠܗܘܢ ܩܐ ܐܢܫ̈ܐ ܐܝܠܐ ܕܝܕܥܝ ܒܘܬ ܩܝܡܬܐ ܕܡܝ̈ܬܐ، ܘܐܚܪ̈ܢܐ ܒܥܘܕܡܐ ܡܝܬ ܠܗܘܢ، ܘܠܐ ܣܦܝܪ ܠܗܘܢ ܚܠܨܐ، ܕܗܘܝܐ ܛܠܗ ܩܝܡܬܐ ܒܘܫ ܛܒܬܐ، ܘܐܚܪ̈ܢܐ ܠܡܣܚܪܐ ܘܓܢܓܪܐ ܥܒܪ ܠܗܘܢ، ܘܐܚܪ̈ܢܐ ܠܫܫܠܝܬܐ ܘܠܚܦܨܐ ܦܝܫ ܠܗܘܢ ܡܣܘܦܝܐ، ܘܐܚܪ̈ܢܐ ܦܝܫ ܠܗܘܢ ܪܓܝܡܐ، ܘܐܚܪ̈ܢܐ ܦܝܫ ܠܗܘܢ ܐܣܝܪ̈ܐ، ܘܐܚܪ̈ܢܐ ܒܟܡܐ ܕܣܝܦܐ ܡܝܬ ܠܗܘܢ، ܐܚܪ̈ܢܐ ܓܠܝܗܝ ܒܕܘܟܢ̈ܐ، ܘܐܢܝ ܠܒܝܫܐ ܓܠܕܐ ܕܒܪܚܐ ܘܥܙ̈ܐ. ܘܐܢܝ ܣܢܝܩ̈ܐ ܘܥܝܩ̈ܐ ܘܟܗܝ̈ܐ، ܘܚܕܟܡܐ ܐܢܫ̈ܐ ܕܠܐ ܝܗܘܘ ܚܫܝܚ̈ܐ ܐܠܗ ܥܠܡܐ، ܗܘܘ ܚܕܝ ܟܕ ܡܣܘܟܪ̈ܐ، ܒܪܝܐ ܘܒܛܘܪ̈ܢܐ ܘܒܓܘܦܦ̈ܐ ܘܒܓܝܩܐ ܕܐܪܥܐ. ܘܐܢܝ ܟܠܝܗܝ ܕܗܘܐ ܠܗ ܐܠܝܗܝ ܣܗܕܘܬܐ ܒܗܝܡܢܘܬܐ، ܠܐ ܩܒܠ ܠܗܘܢ ܡܘܠܟܢܐ ܒܝܕ ܐܠܗܐ ܚܐܪܐ ܒܕܫܢܬܐ ܒܢܘܢ̈ ܕܝܢ ܕܠܐ ܟܡܠܝ ܕܠܐ ܐܚܢܝ. ܘܐܡܝܢ. ܫܘܒܚܐ ܠܡܫܝܚܐ ܡܪܢ. ܐܝܡܢ ܕܡܣܦܐ ܠܘܟܘܢ ܠܐ ܕܥܪܘܬܘܢ ܒܠܐ ܕܟܝܐ ܕܡܡܚܘܬܘܢ. ܦܐܫ ܗܘܝܠܐ ܛܠܘܟܘܢ ܒܣܥܐ ܡܡܚܘܬܘܢ، ܕܠܐ ܐܚܬܘܢ ܡܡܚܘܬܘܢ، ܐܠܐ ܪܘܚܐ ܕܒܒܘܟܘܢ ܕܡܚܟܐ ܒܓܘܘܟܘܢ. ܒܕܡܣܦܐ ܐܚܘܢܐ ܠܐܚܘܢܗ ܠܡܘܬܐ، ܒܒܐ ܠܒܪܘܢܗ، ܒܬ ܩܝܡܝ ܝܠ̈ܐ ܠܒܒܘ̈ܬܐ ܕܝܗܝ ܘܡܡܝܬܝ ܠܗ. ܗܘܝܬܘܢ ܣܢܝܐ ܡܢ ܟܠ ܐܢܫܐ ܕܫܡܥܝ، ܘܐܘ ܕܡܣܝܦܘ ܒܚܪܬܐ ܐܘܐ ܒܬ ܚܝܐ. ܐܝܡܢ ܕܡܗܓܝܓܝ ܠܘܟܘܢ ܒܐܕܝ ܡܕܝܢܬܐ، ܦܪܩܘ ܠܚܪܬܐ. ܒܚܩܐ ܒܚܩܐ ܟܐܡܪܢ ܛܠܘܟܘܢ، ܠܐ ܟܚܠܨܘܬܘܢ ܠܗ ܟܠܗ ܡܕܝܢܬ̈ܐ ܕܒܝܣܪܝܠ، ܗܠ ܕܐܬܐ ܒܪܢܫܐ. ܘܫܘܒܚܐ ܠܐܠܗܐ ܐܡܝܢܐܝܬ. ܟܠ ܡܢܕܝ ܟܐ ܒܚܝܠܐ ܟܠܢ ܒܨܠܘܬܐ، ܐܕܝ ܪܙܐ ܦܪܡܚ ܠܗ ܒܢܝܬܐ ܕܟܠܘܟܘܢ ܐܢܫ̈ܐ ܕܡܬܐ ܕܟܘܡܢܐ. ܟܠ ܡܬܘ̈ܬܐ ܕܝܠܗ ܒܥܒܕܐ ܙܘܝܚܐ ܕܝܘܡ ܡܫܝܪܐ ܕܡܪܝ ܩܘܪܝܩܘܣ. ܗܡ ܨܪ ܒܦܪܝܫܘܬܐ ܡܢ ܥܕܬܐ ܕܝܢ، ܥܕܬܐ ܟܠܕܝܬܐ، ܡܫܪܚ ܡܢ ܪܫܐ ܕܥܕܬܐ ܦܛܪܝܪܟܐ، ܐܦܣܩܘܦܐ، ܟܗܢ̈ܐ، ܪ̈ܒܢܐ ܘܪ̈ܒܢܝܬܐ، ܫܡܫ̈ܐ، ܟܠ ܥܡܐ ܕܝܢ ܫܪܟܚ ܠܗ ܐܕܝܘܡ ܒܐܕܝ ܪܙܐ ܕܡܪܝܐ ܝܗܒܠ ܠܢ ܚܟܡܬܐ، ܝܗܒܠ ܠܢ فهم، ܝܗܒܠ ܠܢ ܚܝܠܝܬܐ، ܝܗܒܠ ܠܢ نعمة ܕܦܪܫܚ ܥܓܒܘܢܐ ܕܝܗ ܓܘ ܕܐܢܝ ܚܝ̈ܐ. ܟܒܝܢ نعمة ܠܐ ܒܣ ܬܩܠܚ ܠܕܓܝܢܐ، ܠفهم ܕܝܢ، ܠعقل ܕܝܢ، ܠܗܘܢܐ ܕܝܢ، ܠܚܝܠܐ ܕܝܢ. ܟܒܝܢ ܚܝܠܐ ܒܘܫ ܪܒܐ ܕܐܬܝܐ ܦܝܬܚ ܕܐܢܝ ܙܒܢ̈ܐ ܥܣܩ̈ܐ ܘܩܫܝ̈ܐ. ܟܐ أكيد ܡܒܪܟܢ ܫܝܪܐ ܕܝܘܟܘܢ ܐܕܝ ܥܐܕܐ ܐܕܝ ܙܘܝܚܐ، لكن ܗܘ ܦܨܝܚܐ كبيرة أكيد ܓܘ ܕܐܢܝ ܙܥܘܪ̈ܐ ܬܢܘܝ ܓܘܩܐ ܘܫܡܫ̈ܐ، ܚܕ ܡܢܕܝ ܡܦܨܚܢܐ ܝܠܗ، ܡܢܝܢܐ ܪܒܐ. ܨܠܘܚ ܠܗ ܕܗܘܝ ܒܗܡܢܝ ܟܡܠܝ ܚܕܡܬܐ، ܚܕܟܡܐ ܡܢܝܗܝ ممكن ܦܝܫܝ ܫܡܫ̈ܐ ܘܫܡܫܝܬ̈ܐ. ܡܪܝܐ ܡܩܪܒ ܠܗ ܚܕܟܡܐ ܩܪܝܬܐ ܕܝܠܗ ܥܕܬܐ ܣܢܝܩܬܐ ܕܝܘܡܐ كبيرة ܐܠ ܕܩܪܝܬܐ، ܚܕܟܡܐ ܡܢܝܗܝ ܦܝܫܝ ܪ̈ܒܢܝܬܐ، ܚܕܟܡܐ ܪ̈ܒܢܐ، ܚܕܟܡܐ ܟܗܢ̈ܐ. ܨܠܘܚ ܒܕܐܢܝ أكيد، ܘܚܕ ܣܢܝܩܐ كبيرة. ܟܠܘܟܘܢ ܟܐ ܝܕܥܝܬܘܢ، ܠܐ ܟܗܢܘܬܐ معناها ܠܝܬܢ ܥܕܬܐ، ܠܐ ܟܐ ܦܝܫ ܥܕܬܐ ܠܐ ܟܗܢܘܬܐ. ܫܒܘܩ ܡܨܠܘܚ ܗܕܟܐ ܥܡܘܩܐ ܒܕܐܢܝ ܒܢܝܬܐ ܕܡܪܝܐ ܡܩܪܒ ܦܐܪܐ ܛܒܐ ܡܢ ܐܢܝ ܝܠ̈ܐ ܙܥܘܪ̈ܐ ܕܝܗ. ܫܝܪܬܐ كبيرة ܓܘ ܕܐܒܪܫܝܐ، ܟܠ ܡܬܐ ܐܝܬ ܬܠܬܐ ܘܐܪܒܥܐ ܫܝܪܬܐ. ܒܣ ܩܡ ܒܣ ܥܒܕܚ ܚܕ ܙܘܝܚܐ واحتفال ܡܢ ܒܪܝܐ، ܐܟܠܚ ܘܫܬܚ ܘܓܡܥܚ ܕܘܕܬܐ، ܚܕ ܡܢܕܝ ܛܒܐ ܝܠܗ، لكن ܒܘܫ كبيرة ܟܒܥܬ ܬܚܡܠܚ قصة روحية ܕܝܢ، ܫܩܠܚ درس وعبرة ܡܢ ܐܢ ܫܝܪܬܐ. ܐܕܝܘܡ ܝܠܗ ܫܝܪܐ ܘܥܐܕܐ ܕܡܪܝ ܩܘܪܝܩܘܣ ܒܝܢܐ ܝܘܠܝܛܐ. يمكن كبيرة ܡܢܢ ܠܐ ܟܐ ܝܕܥܚ ܡܢܝ ܩܘܪܝܩܘܣ ܘܡܢܝ ܝܠܗ ܝܘܠܝܛܐ. ܘܚܫܝܡ ܠܗ ܓܘܗ ܒܣ قصة ܕܝܗ يمكن ܠܐ ܟܐ ܝܕܥܚ ܠܗ. ܘܕܟܐ ܝܠܗ معمق ܓܘ ܕܐܢܝ قصة ܩܪܝ ܠܗ ܓܘ ܕܟܬܒܐ ܕܐܠܒܝ ܪܒܘܢܐ ܒܫ ܝܠܗ متوفر ܐܕܝܘܡ. 7 صفحة، شهداء المشرق، ܝܠܗ ܩܪܘܬܘܢ، لكن مختصر ܕܝܗ إنه ܝܘܠܝܛܐ ܗܘܐ ܐܪܡܠܬܐ، ܐܝܬ ܗܘܐ ܠܗ ܒܣ ܐܕ ܒܪܘܢܐ ܩܘܪܝܩܘܣ، ܠܝܬ ܗܘܐ ܒܗ تقريبا 3 ܫܢ̈ܐ، ܘܗܘܐ ܓܘ ܬܘܪܟܝܐ، ܐܕܝܘܡ ܬܘܪܟܝܐ، آسيا الصغرى ܗܘܐ وقت ܓܘ ܦܠܓܐ ܕܬܘܪܟܝܐ ܕܥܝܫܝ ܗܘܘ، لكن ܐܝܐ ܕܘܟܬܐ ܟܠܗ ܗܘܐ ܬܚܘܬ سيطرة الإمبراطورية الرومانية، ܕܐܟܝ ܕܟܐ ܝܕܥܝܬܘܢ ܓܘ تاريخ، ܐܝܬ ܗܘܐ ܗܓܫܬܐ، اضطهاد، ܠܟܠܗ ܥܕܬܐ ܡܢ ܫܘܪܝܐ ܕܒܕܐ ܠܗ ܘܫܘܪܐ ܠܗ ܘܕܫܢ ܠܗ ܡܫܝܚܝܘܬܐ ܒܦܪܣܐ، ܐܝܬ ܗܘܐ اضطهاد، ܐܝܬ ܗܘܐ ܗܓܫܬܐ ܠܡܫܝܚܝ̈ܐ. ܦܡܬܘܚܡܠ ܠܗ ܝܘܠܝܛܐ ܕܫܩܠ ܒܪܘܢܗ ܕܡܚܠܨܐ ܠܗ، ܙܠ ܠܗ ܡܫܘܠܐ ܠܗ ܡܢ ܕܘܟܬܐ ܠܕܘܟܬܐ، ܒܬܚܪܬܐ ܡܛܐ ܠܗ ܠܡܕܝܢܬܐ ܕܛܪܣܘܣ. ܛܪܣܘܣ ܝܠܗ ܡܕܝܢܬܐ ܕܡܪܝ ܦܘܠܘܣ، ܕܐܟܝ ܕܟܐ ܝܕܥܚ. لكن ܗܡ ܬܡܐ ܡܛܐ ܠܗ ܗܓܫܬܐ، اضطهاد. ܩܡ الحاكم ܟܡ ܩܪܐ ܠܗ ܬܐ ܝܘܠܝܛܐ ܘܒܪܘܢܗ. ܥܒܕ ܠܗ نقاش كبيرة ܡܢܗ، ܡܚܘܠ ܠܗ ܡܢܗ ܒܠܟܐ ܕܦܫ ܡܢܗ ܘܕܪܐ ܐܠ ܕعبادة الأصنام، ܐܠ ܕܚܢܦܘܬܐ. ܟܒܥܐ ܗܘܐ ܕܓܘܝܪܐ ܕܡܩܪܒ ܩܘܪܒܢܐ ܬܐ ܨܢܡ̈ܐ، لكن ܠܐ ܩܒܠ ܠܗ ܘܪܦܝܕ ܠܗ. ܚܪܬܐ ܦܝܫܠܗ ܚܢܬܢܐ حاكم، ܟܡ ܢܬܫܠ ܠܗ ܒܪܘܢܗ ܩܘܪܝܩܘܣ ܡܢ ܐܝܕܐ ܕܝܡܐ، ܟܡ ܡܬܒ ܠܗ ܠܚܦܩܐ ܐܡܪܚ، ܩܒܠ ܡܚܟܘܝܐ ܗܕܟܐ مجاملة ܒܥܒܕܐ ܬܐ طفلة. لكن ܟܠ ܝܘܡ ܒܩܘܪܐ حاكم ܡܢ ܕܝܘܠܝܛܐ، ܡܢܝ ܝܘܬ، ܡܐܝܟܐ ܝܘܬ، ܡܐ ܝܘܬ، ܒܣ ܟܡ ܐܡܪܐ ܗܘܐ ܐܢܐ ܝܘܢ ܡܫܝܚܝܬܐ. ܐܢܐ ܡܫܝܚܝܬܐ، ܒܣ ܐܗܐ جواب ܫܩܠ ܗܘܐ ܡܢܗ. لكن ܦܝܫܠܗ عصبي، ܚܢܬܢܐ حاكم، ܟܡ ܫܩܠ ܠܗ ܒܪܘܢܐ ܒܩܪܚ، ܟܡ ܫܝܛ ܠܗ ܘܢܦܠ ܠܗ ܓܘܡܓܡܐ ܕܝܗ، ܪܫܐ ܬܒܝܪܐ. أكيد ܟܠܢ ܐܝܡܢ ܪܫܐ ܡܐ ܡܪܐ ܝܠܗ، ܡܐ ܚܫܐ. ܬܐ ܝܡܐ ܐܝܡܢ ܕܚܙܝܐ ܒܪܘܢܐ 3 ܫܢ̈ܐ، ܗܕܟܐ ܦܐܫ ܥܘܕܒܐ ܘܡܝܬ ܠܗ ܪܣܐ. ܡܕܥܒܕ ܠܗ حاكم محاولة ܡܢ ܝܡܐ ܕܩܘܪܝܩܘܣ ܝܘܠܝܛܐ، ܠܦܕ ܠܗ، ܠܐ ܩܒܠ ܠܗ، لكن يمكن ܐܡܪܐ ܠܗ ܓܘ ܕܓܘܝܐ ܡܐܟ ܝܡܐ، لكن ܫܟܝܪܐ ܡܪܝܐ ܕܒܪܘܢܐ ܙܠ ܠܗ ܩܕܡ ܕܐܝܐ ܦܝܫܐ ܩܛܝܠܬܐ، ܕܠܐ ܡܥܕܐ ܡܢ ܒܬܪܗ ܟܕ ܠܐ ܗܘܐ ܠܗ ܝܡܐ. ܗܕܟ، لكن ܦܝܫܠܗ ܬܒܝܬܐ ܝܘܠܝܛܐ ܗܝܡܢܘܬܐ ܕܝܗ، ܚܪܬܐ حاكم ܩܛܝܠ ܪܫܐ، ܡܫܝܛ ܠܗ ܗܘ ܦܓܪܐ ܕܒܪܘܢܐ ܒܪܝܐ ܕܡܕܝܢܬܐ. ܐܝܬ ܗܘܐ ܠܗ ܬܪܝ خدامات، ܝܥܢܝ ܗܘ ܡܢ عائلة ܡܕܝܢܬܐ. ܦܐܢܝ خدامات ܒܬܪ ܬܪܝ ܝܘܡܬ̈ܐ ܩܡ ܛܥܢܝ ܠܗ ܦܓܪܐ ܕܝܘܠܝܛܐ ܘܒܪܘܢܐ ܩܡ ܩܒܪܝ ܠܗ. ܒܬܪ ܚܕܟܡܐ ܫܢ̈ܐ ܐܬܐ ܠܗ حكم ܣܦܪܐ ܝܠܗ قصة ܢܝܚܘܬܐ ܘܫܠܡܐ ܕܗܘ منطقة. ܐܝܓܗ ܚܕ ܡܢ ܕܐܢܝ خدامات ܗܘܐ ܦܝܫܬܐ ܡܘܝܕܐ ܠܗ ܚܢܐ ܠܩܒܪܐ ܕܘܟܐ ܕܗܘܐ ܩܒܝܪܐ ܝܘܠܝܛܐ ܩܪܝܩܘܣ. ܡܢ ܗܝܓܗ ܦܝܫܠܗ ܩܕܘܡܐ ܝܩܘܪܐ ܡܩܪܘܒܐ ܐܝܩܪܐ ܬܐ ܦܓܪܐ ܕܝܘܠܝܛܐ ܩܪܝܩܘܣ. ܩܨܬܐ مجرد مختصر ܬܕ ܐܚܢܝ ܬܚܡܢܚ ܐܕܝܘܡ ܐܝܡܢ ܥܟܣܚ ܠܗ ܐܝ ܩܨܬܐ، ܬܐ ܡܢܕܝ ܕܝܘܚ ܒܚܝܐ ܐܕܝܘܡ ܥܝܫܐ، ܕܥܘܩܢ̈ܐ، صعوبات ومشاكل ܕܚܙܚ ܠܗ ܓܘ ܚܝ̈ܐ ܕܝܢ. ܫܘܩܐ ܠܙܡ ܠܐ ܗܘܝ ܛܠܢ ܐܝܟ مفاجأة، ܐܢ ܡܢܕܝܢ̈ܐ ܡܪܢ ܡܢܘܒܐ ܠܗ ܒܬ ܚܙܘܬܘܢ ܥܘܩܢ̈ܐ. ܕܐܟܝ ܕܡܪܢ ܚܙܐ ܠܗ ܥܘܩܢܐ ܘܚܫܐ ܘܦܝܫ ܠܗ ܨܠܝܒܐ، ܐܢ ܕܨܠܝܒܐ، ܐܚܢܝ ܠܐ ܝܘܚ ܦܝܫܛܐ ܡܢܗ، أكيد ܒܬ ܚܙܚ ܗܓܫܬܐ ܘܥܘܩܢ̈ܐ ܘܥܣܩܘܬܐ وصعوبات ومشاكل وأزمات، ܚܕ ܡܢܕܝ طبيعي. فܠܐ ܚܫܒܚ ܝܥܢܝ ܠܐ ܒܘܫ ܚܙܚ. يمكن ܚܕܟܡܐ أوقات ܟܦܝܬܘܢ ܓܘ ܕܢܝܚܘܬܐ، ܫܠܡܐ، وضع ܒܣܝܡܐ ܝܠܗ، أمان، لكن بين فترة وفترة ܟܒܪܝ مشاكل ܒܬ ܚܙܚ. فܠܐ ܟܠ ܗܘܐ ܚܕ مشكلة ܠܙܡ ܪܙܢ ܬܚܡܢܚ، ܚܙܚ ܠܗ ܡܚܢ ܥܪܩܚ. ܒܪܝܐ يمكن ܚܫܒܚ ܝܠܗ ܒܘܫ ܛܒ. ܐܝܟ ܕܙܢܐ ܐܝܟ ܡܫܝܚܝ̈ܐ ܗܪ ܐܝܬ ܥܣܩܘܬܐ وصعوبات ܘܡܪܥܐ ܘܚܫܐ. ܐܝܟ ܕܗܘܚ ܠܙܡ ܥܝܫܚ ܗܝܡܢܘܬܐ ܕܝܢ ܕܐܟܝ ܕܠܙܡ، ܕܐܟܝ ܕܥܝܫܐ ܝܘܠܝܛܐ ܩܪܝܩܘܣ ܝܗܘܐ ܙܘܥܐ أكيد. لكن ܟܠ تاريخ ܕܝܢ، ܥܕܬܐ ܕܝܢ معروف ܝܠܗ ܒܥܕܬܐ ܕܣܗܕ̈ܐ، ܥܕܬܐ ܕܝܢ ܡܘܠܘܠܬܐ ܒܐܠܦ̈ܐ ܕܣܗܕ̈ܐ ܓܘ تاريخ ܕܝܢ. ܐܚܢܝ ܝܘܚ نفس ܐܘܪܚܐ. مرات ܟܚܠܦܝ أساليب ܕܗܓܫܬܐ ܘܡܡܪܘܝܐ، ܕܐܟܝ ܕܝܘܚ ܐܕܝܘܡ ܒܚܙܝܐ، ܐܝܐ هجمة ܕܝܠܗ ܒܒܪܝܐ ܠܥܕܬܐ ܕܝܢ، ܟܒܝ ܫܩܠܝ أملاك ܕܥܕܬܐ ܕܝܢ، ܘܠܐ ܬܡܝܥܐ ܗܡ ܡܬܘܬܐ ܕܝܢ ܟܒܝ ܪܓܫܚ ܘܕܐܢܐ ܡܢܕܝܢ̈ܐ. ܟܒܝܪܐ ܐܢܫ̈ܐ ܘܠܝ ܡܪܩܘܒܢ. ܡܢܝܢܐ ܕܝܢ ناقص، ܫܩܠܝ أملاك ܕܝܢ. ܐܢ ܥܪܩܚ، ܫܩܠܝ ܟܠ ܡܢܕܝ ܕܐܝܬܢ. ܒܬ ܗܘܚ ܡܢܝܢܐ ܕܝܢ ܙܥܘܪܐ، أكيد ܒܬ ضعفܚ. ܐܝܫ ضعيف. ܩܡ ܕܚܢ. ܟܒܝܪܐ حقوق ܕܝܢ ܝܘܚ ܣܘܟܪܐ أكيد، ܐܝܐ ܠܐ ܝܠܗ ܣܘܓܐ أكيد، ܠܝܬ ܐܢܫ̈ܐ ܠܝܬ ܕܕܦܥ ܐܠܢ يمكن. قانون ܠܐ ܝܠܗ ܡܚܡܘܝܐ، حكومات ܠܐ ܝܠܗ ܡܚܡܘܝܐ أكيد. ܡܢܕܝܢ̈ܐ موجودين. ܒܣ ܐܚܢܝ ܟܒܝܪܐ ܬܚܡܢܚ ܓܘ تاريخ ܕܝܢ ܚܙܚ ܐܢܫܝܪܬܐ ܕܐܟܝ ܕܝܘܚ ܒܐܡܪܐ ܓܘ ܕܘܟܬܐ ܕܝܘܚ ܒܥܒܕܐ مناسبات والاحتفالات، ܩܨܐ ܡܥܡܩܚ ܘܬܚܡܠܬܐ ܕܫܩܠܚ درس وعبرة ܬܐ ܚܝ̈ܐ ܕܝܢ. ܫܘ ܓܪܓ ܠܢ ܥܝܫܚ ܒܢܝܚܘܬܐ على طول. ܫܘ ܡܢܕܝ ܠܐ ܝܠܗ دائم على طول ܚܕ شكل. ܗܡ ܐܢ ܗܘܐ ܗܓܘܓ واضطهادات، ܗܡ ܓܘ وقت ܕܦܪ̈ܣܝܐ ܐܟܐ، ܫܦܘܪ ܕܬܪܝ، 40 ܫܢ̈ܐ، 40 ܫܢ̈ܐ ܡܗܓܘܓ واضطهاد ܘܩܛܠܐ، لكن ܒܚܪܬܐ ܒܪܐ ܢܝܚܘܬܐ، ܒܪܐ اضطهادات ܐܚܪܢܐ، ܗܕܟܐ ܝܠܗ ܚܝܐ. ܡܢ ܗܕܟ واجب ܝܠܗ ܟܠ ܚܕ ܡܢܢ ܕܬܚܡܢܚ ܗܡ بشكل شخصي، ܟܠ ܚܕ ܡܢܢ ܡܩܘܚ علاقتنا ܡܢ ܕܡܪܝܐ، ܛܠܒܚ ܡܢܗ عون ومساعدة ܕܗܘܐ ܠܢ ܡܦܝܬܘܚ ܚܝ̈ܐ ܕܝܢ، ܟܡܠܚ ܥܓܒܘܢ ܕܡܪܝܐ ܕܐܟܝ ܕܗܘܐ ܟܠܗ ܡܢܢ، ܠܐ ܕܐܟܝ ܕܐܚܢܝ ܚܫܒܚ ܘܪܣܡܚ ܚܝ̈ܐ ܕܝܢ ܚܕ شكل ܐܚܪܢܐ. فܠܐ ܢܦܓܘܚ ܒܬ ܗܘܐ صعوبات، ܒܬ ܗܘܐ ܥܘܩܢ̈ܐ، ܒܬ ܗܘܐ مشاكل، ܒܬ ܗܘܐ أزمات ܓܘ ܚܝ̈ܐ ܕܝܢ. ܒܣ ܟܐ ܒܟܬܐ ܕܗܘܚ ܡܘܚܝܕܐ ܒܚܕܕܐ ܐܚܢܝ، ܡܬܘܬܐ ܕܝܢ، ܡܫܝܚܝ̈ܐ ܕܝܢ، ܟܠܢ ܡܬܘܚܕܕܐ، ܗܡ ܐܚܢܝ، ܐܘ ܡܢܕܝ ܒܘܫ ܡܡܪܐ ܠܢ، ܐܝܡܢ ܕܩܝܡܚ ܚܕ ܕܪܩܘܒܠ ܐܚܪܢܐ، ܚܕ ܡܡܪܐ ܐܚܪܢܐ، ܚܕ ܫܟܠ ܐܚܪܢܐ، ܫܟܠ ܩܫܐ، ܫܟܠ ܡܛܪܢ، ܫܟܠ ܦܛܪܝ، ܐܘ ܐܚܢܝ ܝܗܒܚ مجال ܩܕ ܐܚܪܢܐ ܡܡܪܝ ܠܢ. ܡܢܕܝ يمكن ܒܘܫ، أكيد ܒܘܫ ܡܡܪܐ ܠܢ، ܐܝܡܢ ܕܗܘܐ سبب ܕܡܢܕܝ ܚܕ ܡܢܢ ܒܝܢܬܢ. ܡܢ ܐܚܪܢܐ يمكن ܥܒܕܚ ܠܗ توقع، ܚܫܒܚ ܠܗ ܡܢܕܝ، لكن ܡܢ ܚܕܕܐ لازم ܠܐ ܡܛܚ ܠܐܝܐ درجة، ܠܐܝܐ مرحلة ܕܡܡܪܚ ܚܕ ܐܚܪܢܐ ܘܫܟܚ ܐܠ ܕܚܕ ܐܚܪܢܐ. ܚܪܬܐ ܗܡ ܐܢܝ ܡܢ ܫܟܠ ܗܡ ܐܢܝ ܦܝܫܐ ضعيف. ܩܡ ܕحاكم، ܩܡ مسؤول ܕܝܘܢ ܒܫܟܝܐ ܐܠ ܕܐܚܘܢܝ ܡܫܝܚܝܐ. ܦܡܨܠܚ ܡܢ ܚܕ ܐܚܪܢܐ ܕܗܘܐ ܡܢ ܕܒܬܘܟ ܓܘ ܬܘܕܝܬܐ ܕܝܢ، ܗܝܡܢܘܬܐ ܕܝܢ، ܘܕܟܠ ܥܘܩܢ̈ܐ، ܘܕܟܠ صعوبات. ܣܢܕܘܟ ܚܕ ܐܚܪܢܐ، ܥܝܢܘܟ ܚܕ ܐܚܪܢܐ. ܗܘܚ ܥܒܕ̈ܐ ܕܫܠܡܐ. ܟܒܝܪܐ ܡܬܘ̈ܬܐ، ܟܒܝܪܐ ܕܘܟܢܝܬ مشاكل بين عوائل، حقد، ܣܢܝܘܬܐ، ܒܫܢ̈ܐ ܘܒܫܢ̈ܐ ܓܪܫܝ. ܡܐ ܠܐ ܝܘܚ ܡܫܝܚܐ. حقيقة، ܐܢ ܠܐ ܝܕܥܚ ܡܣܡܚܚ ܘܫܒܩܚ ܚܕ ܐܚܪܢܐ، نفاق ܝܠܗ، ܕܘܓܠܐ، ܕܘܓܠܐ. لازم ܫܒܩܚ ܚܕ ܐܚܪܢܐ. ܫܒܩܚ ܚܕ ܝܠܦܚ ܡܢ عائلة، ܡܢ ܫܒܒܐ، ܡܢ ܚܒܪ̈ܢܐ، ܡܢ ܢܫܘ̈ܬܐ، ܡܢ ܐܚܪܢܐ، ܟܠ ܕܘܟܢܐ. ܦܟܠ ܚܕ ܡܢܢ ܚܫܒܚ ܠܗ ܓܢܢ ܫܠܝܚܐ ܕܡܪܢ، ܟܠ ܚܕ ܡܢܢ ܝܘܚ ܫܠܝܚܐ، ܐܝܟܐ ܕܗܘܚ ܙܥܘܪ̈ܐ، ܪܒܐ ܓܘܢܩ̈ܐ ܚܕ ܡܬܐ. ܐܢ ܓܘܢܩ̈ܐ ܕܝܢ ܙܠܗ ܡܫܘܪܟ ܠܗ ܝܢ ܓܘ مخيم ܕܥܢܟܒܐ، ܐܢ ܕܝܠܗ ܒܐܙܠܐ ܫܪܟܝ ܓܘ ܠܫܒܘܢܐ، ܐܚܢܝ ܓܘ ܫܘܠܢ̈ܐ ܕܝܢ، ܓܘ مدرسة، ܓܘ مجتمع، ܐܝܟܐ ܕܗܘܚ، ܟܠ ܚܕ ܡܢܢ ܡܠܛܝܢܐ ܨܘܪܬܐ ܕܡܫܝܚܐ. ܐܝܬ ܟܒܝܪ̈ܐ ܟܐܡܪܝ ܠܢ ܓܘ ܫܘܠܡܢ̈ܐ، ܒܣ ܐܢ ܡܫܪܝ ܐܘܐ ܡܫܝܚܝܐ، ܠܐ ܓܡ ܕܓܠ، ܘܝܠܗ أمين، تصرفات ܕܝܗ، سلوك ܕܝܗ، ܬܚܡܢܬܐ ܕܝܗ غير شكل. ܒܣ مرات ܚܕ تصرف يمكن ܡܢܝ متهور ܐܘ ܠܐ ܟܕܪܢ ܒܠܐ، ܦܝܫܢ سبب ܕܡܡܪܢ ܐܚܪܢܐ، ܦܝܫܢ سبب ܕܝܗܒܢ ܨܘܪܬܐ ܠܐ ܒܣܡܬܐ ܠܕܡܫܝܚܝ̈ܐ، ܠܕܥܕܬܐ، ܘܠܕܐܘܢܓܠܝܘܢ، ܘܠܕܡܪܢ. ܩܨܬ ܟܒܝܪܬܐ ܕܕܪܚ ܒܠܐ ܠܕܘܒܪܐ ܕܝܢ، ܚܫܬܐ ܕܝܢ، ܬܚܡܢܬܐ ܕܝܢ، ܟܠ ܡܢܕܝܢ̈ܐ ܫܬܪܚ ܠܗ درس ܕܚܝ̈ܐ ܕܝܢ، ܕܒܫ ܩܪܒܚ ܠܕܡܪܢ، ܩܪܒܚ ܠܕܐܚܪܢܐ. ܫܝܪܚ ܠܘܟܘܢ ܡܢ ܡܬܐ ܕܟܘܡܢܐ، ܐܢܐ ܝܘܢ ܡܪܝܡ ܫܡܘܐܝܠ، ܚܕ ܡܢ ܚܝܢ̈ܐ ܕܡܬܐ، ܘܚܕܪܬܐ ܝܘܢ ܐܕܝܘܡ ܓܘ ܕܐܘܐ ܕܘܟܪܢܐ ܕܫܗܪܐ ܕܡܪܝ ܩܘܪܝܩܘܣ ܘܝܡܝ ܝܘܠܝܛܐ، ܐܘ ܕܟܐ ܦܐܫ ܥܒܝܕܐ ܟܠ 15 ܒܬܡܘܙ ܡܢ ܟܠ ܫܢܬܐ، ܘܗܠܒܬ ܐܝ ܡܙܝܚܝ ܒܘܬ ܕܐܘܐ ܥܐܕܐ ܐܢܫ̈ܐ ܕܡܬܝ ܟܠ ܫܢܬܐ، ܘܗܠܒܬ ܦܪܝܫܘܬܐ ܕܝܗ ܝܠܗ ܩܕ ܐܢܫ̈ܐ ܕܡܬܐ ܐܝ ܥܒܕܝ ܟܘܬܠܐ، ܐܚܢܢ ܐܝ ܥܒܕܚ ܟܘܬܠܐ، ܘܐܝ ܩܝܡܝ ܡܢ ܓܘܢܝܬܐ ܓܠܕܐ ܒܟܬܬ̈ܐ ܕܡܬܐ، ܡܬܝ ܠܗ ܟܢܘܢܐ ܒܪܫ ܩܝܣܐ، ܡܒܫܠܝ ܠܗ ܟܘܬܠܐ، ܘܡܢܕܝ ܐܚܪܢܐ ܦܪܝܫܘܬܐ ܕܝܗ ܩܕ ܓܘ ܡܬܐ ܕܟܘܡܢܐ ܐܝ ܥܒܕܝ ܟܘܬܠܐ ܕܪܙܐ ܕܐܝ ܗܘܝ ܦܪܝܫܐ ܡܢ ܟܠܗ ܫܘܦܢ̈ܐ ܐܚܪ̈ܢܐ. ܘܬܘܬܘܢ ܒܣܝܡܐ ܪܒܐ ܩܢܬ ܥܫܬܪ ܕܐܬܐ ܠܘܟܘܢ ܐܟܐ، ܘܥܒܕܬܘܢ تغطية ܛܠ ܕܐܘܐ ܕܘܟܪܢܐ. ܪܒܐ ܒܫܝܢܐ ܐܬܐ ܠܘܟܘܢ، ܘܫܗܪܐ ܒܪܝܟܐ ܛܠ ܕܟܠܘܟܘܢ.